ຄົນເພິ່ນຍ້ອງເຖິງຖິ່ນດິນອີສານ ວ່າມີຂອງໂບລານຢູ່ເຕັມພາກພື້ນ ເຮົາມາພາກັນສ້າງຮັກສາສືບຕໍ່ ຂອງດີມີຢູ່ແລ້ວ ຢ່າໄລ່ຖິ້ມແມ່ນປ່າວດາຍ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງບ່າວດອນສາວຕຸກອີກຄືເກົ່າເດີ. ມາມື້ນີ້ມາປ່ຽນພື້ນຫຼັງເນາະພີ່ນ້ອງເນາະ ເປັນສີຟ້າ ຫຼື ສີນ້ຳເງິນນັ້ນເອງເນາະພີ່ນ້ອງ. ເພາະວ່າມື້ນີ້ບ່າວດອນເພິ່ນເອົາຄົນນ້ອຍຢູ່ທີ່ເຮືອນຄົວເນາະພີ່ນ້ອງເນາະ ກະມີການເວົ້າກັນຫຍອກກັນ ກະຂ້ອນຂ້າງສຽງດັງເນາະພີ່ນ້ອງເນາະ. ສາວຕຸກກໍເລີຍເຂົ້າມາອັດຢູ່ທີ່ຫ້ອງນອນເນາະພີ່ນ້ອງເນາະ. ຄືມື້ນີ້ກະເພິ່ງຈະພາກັນໄປກ່ຽວເຂົ້າເນາະພີ່ນ້ອງເນາະ ຄືຢຸດໄປນະປະມານອາທິດໜຶ່ງເນາະ ເພາະວ່າເຂົ້າຍັງບໍ່ໄດ້ສຸກເນາະພີ່ນ້ອງເນາະ. ພໍວັນນີ້ພໍເຂົ້າເລີ່ມສຸກແລ້ວ ກະເລີ່ມພາກັນອອກໄປກ່ຽວ. ມື້ນີ້ເປັນມື້ແລກເນາະພີ່ນ້ອງເນາະ ແຕ່ວ່າຄິດວ່າໜ້າຈະຢູ່ໃນປະມານ 3 ມື້ກະແລ້ວເນາະພີ່ນ້ອງເນາະ ທັງກ່ຽວທັງຂົນເນາະ. ແຕ່ພໍແລ້ວນາ ພໍແລ້ວໂຕທີ່ມັນສຸກຕອນນີ້ ກະຄືຕ້ອງໄປນາໃຜນາມັນເນາະພີ່ນ້ອງເນາະ. ພໍເສັດນາໃຜນາມັນແລ້ວ ລະກະກັບມາທີ່ນາເໜືອຄືເກົ່າເນາະພີ່ນ້ອງເນາະ ເພາະວ່າຍັງມີເຂົ້າຈ້າວ ລະກະເຂົ້າ 12 ເນາະພີ່ນ້ອງເນາະ ເປັນຄື ຫຼື ເຂົ້າງັນນັ້ນເອງເນາະພີ່ນ້ອງເນາະ ເຊິ່ງຍັງບໍ່ແລ້ວເນາະ. ກະຈະກັບໄປກັບມາແບບນີ້ແຫຼະ ຈົນກວ່າຈະແລ້ວເນາະພີ່ນ້ອງເນາະ. ເຖິງຄືແບບວ່າສອງສາຍພັນເທົ່ານັ້ນທີ່ຍັງບໍ່ແລ້ວເນາະພີ່ນ້ອງເນາະ ກະຄືກັບໄປກັບມາຢູ່ຈັ່ງຊີ້ລະເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ສາວຕຸກກະຈະມາເວົ້າເຖິງຄວາມມີນ້ຳໃຈຂອງຄົນໄທທີ່ມີຕໍ່ຄົນລາວເນາະພີ່ນ້ອງເນາະ. ເຊິ່ງສາວຕຸກເອງກະມັກເບິ່ງຄລິບຂອງເພິ່ນເນາະ ບໍ່ແມ່ນຄລິບຄົນອື່ນຄົນໄກເນາະພີ່ນ້ອງເນາະ ນັ້ນກະຄືຄລິບຂອງພີ່ແມັກເນາະພີ່ນ້ອງເນາະ. ເຊິ່ງສາວຕຸກເອງນະມັກເບິ່ງຄລິບຂອງພີ່ແມັກເນາະ ເຊິ່ງເພິ່ນນະມັກມາທ່ຽວທີ່ປະເທດລາວ ຫຼື ມັກມາຊ່ວຍເຫຼືອຄົນລາວຢູ່ແຖວຊົນນະບົດເນາະພີ່ນ້ອງເນາະ. ເພິ່ນຈະໄປຢູ່ແຖວສະຖານທີ່ແຖວຊົນນະບົດ ບ່ອນທີ່ແບບວ່າຍັງບໍ່ມີການພັດທະນາເນາະພີ່ນ້ອງເນາະ. ແຕ່ວ່າສາວຕຸກນະບໍ່ເຄີຍໄປຈັກເທື່ອນະພີ່ນ້ອງ ສາວຕຸກກໍເລີຍແບບວ່າມັກ ໜຶ່ງກໍຄືມັກໃນຄວາມມີນ້ຳໃຈຂອງພີ່ເພິ່ນເນາະພີ່ນ້ອງເນາະ ສອງກໍຄືມັກເບິ່ງ ເພາະວ່າບ່ອນທີ່ເພິ່ນໄປນະ ເປັນບ່ອນທີ່ສາວຕຸກບໍ່ເຄີຍໄປເນາະພີ່ນ້ອງເນາະ. ເຊິ່ງກໍມີຫຼາຍສະຖານທີ່ເນາະ ບາງສະຖານທີ່ກະຢູ່ແຖວໂຮງຮຽນ ຫຼື ຢູ່ແຖວພູເຂົາເນາະພີ່ນ້ອງເນາະ. ເຊິ່ງເພິ່ນກະໄປແບບຂ້ອນຂ້າງຫຼາຍສະຖານທີ່ ເປັນສະຖານທີ່ແບບວ່າຂ້ອນຂ້າງໄກເນາະ ສາວຕຸກນະມັກເບິ່ງເນາະພີ່ນ້ອງເນາະ. ຄືມື້ນີ້ນະ ສາວຕຸກນະຈະມາເວົ້າເຖິງຄວາມມີນ້ຳໃຈຂອງພີ່ແມັກເນາະພີ່ນ້ອງເນາະ. ຄືທີ່ຜ່ານມາ ສາວຕຸກກະໄດ້ເອົາຄລິບລົງໄປເນາະພີ່ນ້ອງເນາະ ເຊິ່ງເປັນຄລິບທີ່ເພິ່ນນະມີນ້ຳໃຈຕໍ່ເດັກນ້ອຍ ຫຼື ຜູ້ໃຫຍ່ເນາະ ເອົາເຂົ້າຂອງນະໄປໃຫ້ທາງເດັກນ້ອຍຢູ່ແຖວຊົນນະບົດເນາະພີ່ນ້ອງເນາະ ເອົາໃຫ້ທັງເດັກນ້ອຍ ໃຫ້ທັງຜູ້ເຖົ້ານັ້ນແຫຼະພີ່ນ້ອງ. ເດັກນ້ອຍກະເພິ່ນກະເອົາອຸປະກອນການຮຽນ ຫຼື ຊຸດນັກຮຽນເພື່ອໄປແຈກໃຫ້ເດັກນ້ອຍເນາະພີ່ນ້ອງເນາະ. ເຊິ່ງສາວຕຸກເບິ່ງແລ້ວ ສາວຕຸກກະຮູ້ສຶກດີ ແລ້ວກະມີຄວາມສຸກເນາະພີ່ນ້ອງເນາະ. ເຊິ່ງສາວຕຸກນັ້ນໄດ້ເອົາຄລິບຂອງພີ່ແມັກເນາະພີ່ນ້ອງເນາະ ໄດ້ເອົາຄລິບຂອງພີ່ແມັກລົງໄປ ກ່ຽວກັບການມາຊ່ວຍເຫຼືອຄົນລາວເນາະພີ່ນ້ອງເນາະ ໄດ້ຊື້ເຂົ້າຂອງໃຫ້ທາງຄົນລາວ ໃຫ້ເດັກນ້ອຍຊົນນະບົດເນາະພີ່ນ້ອງເນາະ. ແລ້ວກະມີທາງ FC ນະມາເມັ້ນຢູ່ທີ່ຊ່ອງຂອງສາວຕຸກ ເພິ່ນບອກວ່າ ພີ່ແມັກນະ ເພິ່ນບໍ່ໄດ້ມີນ້ຳໃຈແຕ່ກັບຄົນເນາະພີ່ນ້ອງເນາະ ບໍ່ໄດ້ມີນ້ຳໃຈແຕ່ມະນຸດເນາະພີ່ນ້ອງ ແຕ່ວ່າເພິ່ນນະມີນ້ຳໃຈແມ້ກະທັ່ງກັບສັດເນາະພີ່ນ້ອງເນາະ. ເຊິ່ງເພິ່ນເອງນະໄດ້ຊື້ສັດກັບນຳຊາວບ້ານນະ ມາປ່ອຍສູ່ທຳມະຊາດເນາະພີ່ນ້ອງເນາະ ກະຈະເປັນປະມານນີ້ເນາະ. ພໍສາວຕຸກໄດ້ເຫັນທາງ FC ນະ ເພິ່ນໄດ້ເມັ້ນລົງ ສາວຕຸກກໍເລີຍໄປຫາເບິ່ງຂໍ້ມູນ ໄປເບິ່ງຄລິບຂອງພີ່ແມັກນັ້ນແຫຼະພີ່ນ້ອງ. ແລ້ວກະສາວຕຸກກໍໄປເຫັນຄລິບທີ່ທາງພີ່ແມັກນະ ເພິ່ນໄດ້ຊື້ມະແລງ ຫຼື ແມງຄັບເນາະພີ່ນ້ອງເນາະ ຢູ່ທີ່ບ້ານຂອງສາວຕຸກນະເອີ້ນວ່າແມງຄັບ. ເພິ່ນໄດ້ໄປຊື້ແມງຄັບຈາກຊາວບ້ານເນາະ ມາປ່ອຍຄືນສູ່ທຳມະຊາດນະພີ່ນ້ອງເນາະ. ມີທັງແມງຄັບ ແລ້ວກະມີທັງງູເນາະພີ່ນ້ອງເນາະ ເຊິ່ງເພິ່ນເອງກະໄດ້ປ່ອຍຄືນສູ່ທຳມະຊາດເນາະພີ່ນ້ອງເນາະ. ຄືແບບວ່າສາວຕຸກເຫັນແລ້ວ ແລ້ວກະແບບວ່າເປັນຄລິບທີ່ແບບວ່າເບິ່ງແລ້ວ ແລ້ວກະຮູ້ສຶກດີ ແລ້ວກະຮູ້ສຶກແບບວ່າ ໂອ້ຍ ຜູ້ຊາຍຄົນນີ້ນະ ເປັນເທວະດາເດີນດິນອີ່ຫຼີເນາະພີ່ນ້ອງເນາະ. ເຊິ່ງເພິ່ນນະບໍ່ໄດ້ມີນ້ຳໃຈແຕ່ກັບມະນຸດນະ ເພິ່ນມີນ້ຳໃຈແມ້ກະທັ່ງສັດສິ່ງເດຍລະສານນະພີ່ນ້ອງ. ສາວຕຸກເຫັນແລ້ວ ສາວຕຸກຮູ້ສຶກແບບວ່າຮູ້ສຶກດີ ແລ້ວກະຮູ້ສຶກຂອບຄຸນທາງພີ່ແມັກເນາະ ທີ່ເພິ່ນນະມີນ້ຳໃຈຕໍ່ຄົນລາວ ມີນ້ຳໃຈຕໍ່ເດັກນ້ອຍຊົນນະບົດລາວ ແລ້ວຍັງມາມີນ້ຳໃຈຕໍ່ສັດອີກເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາມາຊົມຄລິບທີ່ທາງພີ່ແມັກເພິ່ນໄດ້ຊື້ແມງຄັບກັບງູ ເພື່ອປ່ອຍຄືນສູ່ທຳມະຊາດເນາະພີ່ນ້ອງເນາະ. ເອົ້າ ຄົນເພິ່ນຍ້ອງເຖິງຖິ່ນດິນອີສານ ວ່າມີຂອງໂບລານຢູ່ເຕັມພາກພື້ນ ເຮົາມາພາກັນສ້າງຮັກສາສືບຕໍ່ ຂອງດີມີຢູ່ແລ້ວຢ່າໄລ່ຖິ້ມແມ່ນປ່າວດາຍ. ສະຫວັດດີເອື້ອຍອ້າຍ ມື້ວັນຢຸດຄັບ ວັນອາທິດ ກັບພະອິນຂຽວໆ. ມື້ນີ້ຜົມຢູ່ທີ່ສະຖານທີ່ແຫ່ງໜຶ່ງ ຜົມກໍບໍ່ຮູ້ຄືກັນ ຜົມເລາະໆມາວ່າຊິມາຊື້ແມງຄັບປ່ອຍ ເຫັນອີ່ຫຼີ ຫຼາຍອີ່ຫຼີ. ຕອນນີ້ກໍປ່ອຍໄປແລ້ວປະມານ 600 ໂຕຄັບ ໂຕນີ້ປະມານ 300 ກວ່າໂຕແມ ນີ້ 300 ກວ່າໂຕ ເປັນເງິນປະມານ 600 ກວ່າບາດ ປ່ອຍແມງຄັບ. ຜູ້ໃດເຄີຍເຫັນແດ່ ຄອມເມັນກັນນະ ຜູ້ໃດເຄີຍເຫັນແດ່ ບ້ານເຈົ້າມີບໍ່ ເອີ້ນຊື່ວ່າຈັ່ງໃດບ້ານເຈົ້າ? ແຖວນີ້ເອີ້ນວ່າແມງທັບ. ສະໄໝເປັນເດັກນ້ອຍໄປຫຼິ້ນງົວນີ້ ແກະກີ່ກິນແລ້ວກັບເຂົ້ານີ້ ໂອ້ ໂຕໜຶ່ງກໍແຊບເດ້ ມັນໄຂ່ ມັນໄຂ່ຄືຈັ່ງໄຂ່ແມງດານີ້ ກີ່ກິນແລ້ວກໍແກະປີກມັນຂັດໃສ່ໝວກແດ່ ຫຼືວ່າໃສ່ກະຕິບກອງເຂົ້າໄວ້. ຜູ້ໃດເຄີຍເຮັດເດ້ ຫຼືບາງຄົນກໍເອົາໄປເຮັດບັກກົງລໍ້ກໍໄດ້ຄືກັນ. ນີ້ແມງທັບ ອີກໜຶ່ງມະແລງທີ່ມີແຄ່ລະດູການດຽວ ກໍຄືຊ່ວງເຂົ້າມານ ໃກ້ໆອອກພັນສາ ລະດູການນີ້ເທົ່ານັ້ນ ແບບແມງຄາມເລີຍ ເບິດແລ້ວເບິດໄປ ສູນພັນແລ້ວກໍສູນພັນໄປ. ມື້ນີ້ອະນຸລັກໄວ້ຄັບ ໃຫ້ມັນໄດ້ຢູ່ຄູ່ພື້ນປ່າ. ຜົມຢູ່ສະຖານທີ່ປ່ອຍແມງຄັບ. ອັນນີ້ຄືອີ່ຫຍັງແມ່ນີ້? ນີ້ ເວິ້ງນີ້ ຖ້ຳ. ອ້າວ ບໍ່ຮູ້ເດ້ ຖ້ຳອີ່ຫຍັງ? ຖ້ຳລືສີ ອາສົມລືສີ. ອ້າວ ວັດກໍບໍ່ແມ່ນ ເປັນອາສົມລືສີ. ເອົ້າ ຝາກເພິ່ນປົກປັກຮັກສາ ທີ່ເພິ່ນຢູ່ແຖວໆນີ້ຄັບ ສິ່ງສັກສິດຕ່າງໆດູແລ. ເອົ້າ ບິນໄປອີ່ຫຼ້າ ບິນໄປ ໃຫ້ເຈົ້າບິນໄປ. ຜູ້ໃດເຫັນຄລິບນີ້ກໍຂໍໃຫ້ມີອິດສະຫຼະໂບຍບິນ ເບິດໜີ້ເບິດສິນ ເບິດໂສກເບິດໂລກເບິດໄພ ເບິດທຸກຢ່າງ ເຫຼືອໄວ້ຕັ້ງແຕ່ຄວາມລ່ຳລວຍ ຄວາມດີທັງປວງ. ບິນ. ຖືວ່າເປັນລູກຫຼານພະຍານາກ ເປັນເຊື້ອສາຍດຽວກັນ ໃຫ້ເພິ່ນໄປດີມີສຸກ ໄປດີມີໂຊກມີໄຊ ໃຫ້ຊີວິດເຈົ້າປອດໄພ ໃຫ້ປ່າໃຫ້ເຂົາ ໃຫ້ທຳມະຊາດທີ່ເຈົ້າອາໄສໄພເພິ່ງດູແລປົກປັກຮັກສາເບິ່ງແຍງເຈົ້າເດີ. ໄປ ສີເຫຼືອງຄືຈັ່ງທອງຄຳນີ້ ໃຜເຫັນຄລິບນີ້ກໍຂໍໃຫ້ລົມຂຸມເງິນຂຸມຄຳ. ເປັນຈັ່ງໃດພີ່ນ້ອງ ພໍໄດ້ເຫັນຄລິບໄປນຳກັນແລ້ວເນາະພີ່ນ້ອງເນາະ ເຊິ່ງສາວຕຸກເບິ່ງແລ້ວ ແລ້ວກໍຮູ້ສຶກດີ ແລ້ວກໍຮູ້ສຶກຂອບຄຸນເນາະ ຂອບຄຸນທາງພີ່ແມັກເນາະພີ່ນ້ອງ ທີ່ເພິ່ນນະມີນ້ຳໃຈຕໍ່ຄົນລາວ ມີນ້ຳໃຈຕໍ່ເດັກນ້ອຍລາວ ຫຼືຄົນຢູ່ແຖວຊົນນະບົດລາວເນາະພີ່ນ້ອງເນາະ ເຊິ່ງເພິ່ນກໍໄດ້ໄປໃຫ້ຄວາມຊ່ວຍເຫຼືອກະຫຼາຍໆສິ່ງຫຼາຍໆຢ່າງເນາະ ຊື້ອຸປະກອນການຮຽນ ຫຼືຊື້ເຂົ້າຕົ້ມຂະໜົມໄປໃຫ້ທາງຜູ້ເຖົ້າຜູ້ແກ່ ຫຼືທາງເດັກນ້ອຍຢູ່ແຖວຊົນນະບົດລາວເນາະພີ່ນ້ອງເນາະ ສາວຕຸກກໍຕ້ອງຂໍຂອບຄຸນເນາະ ແລ້ວເພິ່ນກະບໍ່ໄດ້ມີນ້ຳໃຈແຕ່ກັບເດັກນ້ອຍ ຫຼືຜູ້ເຖົ້າເນາະພີ່ນ້ອງເນາະ ເພິ່ນຍັງມາມີນ້ຳໃຈຕໍ່ສັດເນາະພີ່ນ້ອງເນາະ ເພິ່ນກໍໄດ້ໄປຊື້ສັດນະນຳທາງຊາວບ້ານເນາະພີ່ນ້ອງເນາະ ເພື່ອມາປ່ອຍຄືນສູ່ທຳມະຊາດເນາະພີ່ນ້ອງ ເຊິ່ງເປັນຄລິບທີ່ເບິ່ງແລ້ວ ແລ້ວກະຮູ້ສຶກດີ ແລ້ວກະຮູ້ສຶກແບບວ່າເປັນຄລິບທີ່ຄວນໜ້າເອົາແບບຢ່າງເນາະພີ່ນ້ອງເນາະ ເພາະວ່າສັດທຸກມື້ນີ້ນີ້ກະເລີ່ມສູນພັນໄປນັບມື້ແລ້ວເນາະພີ່ນ້ອງເນາະ ເຮົາຄວນຈະອະນຸລັກໄວ້ເນາະ ເພາະວ່າສັດແຕ່ລະສັດກະແບບວ່າຄ່ອນຂ້າງເຫຼືອໜ້ອຍໄປເຕັມທີ່ແລ້ວເນາະພີ່ນ້ອງເນາະ ຄືສາວຕຸກເອງນະກະຂໍອວຍພອນໃຫ້ທາງພີ່ແມັກນະ ກໍຂໍໃຫ້ເພິ່ນລ່ຳໆລວຍໆ ສຸຂະພາບແຂງແຮງ ໃຫ້ສົມກັບເພິ່ນມີນ້ຳໃຈເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກກະຈະຂໍຈົບລົງເທົ່ານີ້ກ່ອນເນາະພີ່ນ້ອງເນາະ ຝາກໃຫ້ພີ່ນ້ອງຊ່ວຍກົດໄລ້ ກົດແຊ ກົດຕິດຕາມໃຫ້ຊ່ອງບ່າວດອນສາວຕຸກແດ່ເດີ. ສະບາຍດີ ສະຫວັດດີຄ່ະ.